ຢືມມາ, ຢືມຈາກທະນາຄານໂລກ, ຢືມຈາກອາເມລິກາ, ຢືມຈາກຫຼາຍປະເທດ. ພີ່ນ້ອງຄິດວ່າອາເມລິກາຕິດໜີ້ແມ່ນ, ແຕ່ອາເມລິກາເຂົາເປັນຄົນເຈົ້າໜີ້ເດ້. ເພາະວ່າເຂົາເປັນເຈົ້າຂອງ IMF ພີ່ນ້ອງ. ເຮົາຕ້ອງເບິ່ງ ລັດຖະບານນະຕິດໜີ້ IMF, ລັດຖະບານອາເມລິກາຕິດໜີ້ອາເມລິກາ ພີ່ນ້ອງ. ລັດຖະບານຈີນກໍຕິດໜີ້ອາເມລິກາ. ມັນທັງປີ້ນ ພີ່ນ້ອງ. ຫຼາຍຄົນວ່າອາເມລິກາຕິດໜີ້ຈີນຫັ້ນນະ, ທີ່ຈິງແລ້ວ ເຈົ້າຂອງເງິນແທ້ໆແລ້ວແມ່ນ IMF ພີ່ນ້ອງ. ເຈົ້າຂອງເງິນແທ້ໆແລ້ວແມ່ນ SWIFT ພີ່ນ້ອງ. ມັນກັບກັນ ພີ່ນ້ອງເອີຍ. ດັ່ງນັ້ນຈີນວ່າຊິໃຫ້ອາເມລິກາລົ້ມ, ຢາກໃຫ້ອາເມລິກາລົ້ມ, ຢາກໃຫ້ເພິ່ນຕາຍໂຕພັດຕາຍ. ຢາກໃຫ້ເພິ່ນເຈັບໂຕພັດເຈັບ. ຢາກໃຫ້ເພິ່ນດັບໂຕພັດດັບ. ອ້າຍຈີນນີ້ເຮັດຂຶ້ນມາແປວ່າເຂົາຊ່ວຍເຫຼືອຕົວເອງແລ້ວ. ເຂົາຮ້ອງວ່າງູເຫົ່າ ຫຼືວ່າເອົາແຂ້ລອຍນ້ຳ ພີ່ນ້ອງ. ເຂົາແຂ້ລອຍນ້ຳ, ອ້າຍຈີນນີ້ເປັນໝາ. ອ້າຍແຂ້ນີ້ເອົາຂີ້ຫົວໂຄມົກໂຄມົກລອຍນ້ຳໄປວິດແລ້ວ. ແຄ່ເອົາໝາລອຍນ້ຳ, ເອົາໝາຂ້າມນ້ຳ ແບບນັ້ນແຫຼະ. ອ້າຍຈີນນີ້ໄດ້ຮັ່ງມີຂຶ້ນມາໜ້ອຍໜຶ່ງ, ດຽວນີ້ຖັງແຕກ ພີ່ນ້ອງ, ຖັງແຕກແລ້ວ, ໂມ້ບໍ່ອອກແລ້ວ, ໂອລະຫົນແລ້ວ, ໂອລະຫົນແລ້ວດຽວນີ້ນະ. ມັນເປັນແບບນັ້ນ. ແຕ່ວ່າຊ່ອງທີວີອື່ນບໍ່ສົນດອກ, ເຂົາເວົ້າ ເຂົາຍ້ອງ ເພາະວ່າເຂົາໄດ້ທຶນຈາກຈີນ, ເຂົາກໍເປັນກະບອກສຽງໃຫ້ຈີນ. ເຂົາໄດ້ທຶນຈາກຣັດເຊຍ, ເຂົາກໍເປັນກະບອກສຽງໃຫ້ຣັດເຊຍ. ເຂົາໄປນຳເງິນ, ເຂົາເວົ້ານຳເງິນ, ເຂົາເວົ້ານຳເງິນເສເພ. ເຂົາເວົ້ານຳເງິນ, ເຮົາບໍ່ໄປສົນໃຈ. ເຮົາບໍ່ໄປສົນໃຈ, ເຂົາເວົ້ານຳເງິນ, ເງິນພາເຂົາເວົ້າ, ປາກເຂົາເວົ້ານຳເງິນ. ເຂົາບໍ່ໄດ້ສົນໃຈເລື່ອງຈັນຍາບັນດອກ. ນັກຂ່າວທຸກວັນນີ້ເວົ້າເພື່ອເງິນ, ໄມ່ມີຈັນຍາບັນ, ຕ້ອງຮູ້ເອົາໄວ້. ນີ້ ດັ່ງນັ້ນ ອ້າຍເຈັກແດງນີ້ຮ້ອງຕາຍວາກໆແລ້ວດຽວນີ້ນະ. ທ້າວຣັດເຊຍກໍຮ້ອງຕາຍວາກໆດຽວນີ້ນະ, ຮ້ອງຕາຍວາກໆ ທ້າວຣັດເຊຍກໍໄດ້. ເພາະວ່າອາເມລິກາສ້າງໂດມ, ໂກນໂດມ ພີ່ນ້ອງ. ໃຊ້ເງິນງົບປະມານເທົ່າໃດ? 25,000 ລ້ານ ແມ່ນບໍ່? ເທົ່າໃດງົບປະມານສຳລັບສ້າງໂກນໂດມ ທີ່ຂ້າພະເຈົ້າວ່າ 20 ກວ່າພັນລ້ານເດ້ ແມ່ນບໍ່? ອາເມລິກາສ້າງນີ້ມັນໄດ້ແຫຼະ, ຂອງເຂົາມີໄວ້ກ່ອນແລ້ວ, ເຂົາຕຽມໄວ້ກ່ອນແລ້ວ, ດາວທຽມເຂົາກໍສົ່ງຂຶ້ນໄປໄວ້ກ່ອນແລ້ວ. ດາວທຽມສຳລັບສົງຄາມນັ້ນ, ສຳລັບຍິງນັ້ນ ມີ 250 ດວງ. ດາວທຽມສຳລັບສົ່ງຂ່າວສານນັ້ນ 1,000 ດວງ. ປາດຕິໂທ ພີ່ນ້ອງເອີຍ, ພີ່ສັງມາຫຼາຍກະດັກກະເດຍ, 1,250 ດວງດາວທຽມເຕັມທ້ອງຟ້າ. ເປັນສົງຄາມອະວະກາດໄປແລ້ວ ພີ່ນ້ອງເອີຍ. ໃນຕອນນີ້ອາເມລິກາປະກາດສົງຄາມອະວະກາດ. ນີ້ ອີຕາທຳປະກາດສົງຄາມອະວະກາດແລ້ວ. ຈີນໄປນຳບໍ່ທັນ. ຈີນສ້າງອາວຸດ ເຂົາຮ້ອງວ່າກົງວັງຊອນແນນ, ອາວຸດໄຮເປີໂຊນິກ, ອາວຸດນິວເຄລຍ, ເຮືອດຳນ້ຳ ອີ່ຫຍັງກະຢ່າ ສ້າງຂຶ້ນມາ. ແຕ່ໃນທີ່ສຸດ ໃຊ້ຊິຂ້າອາເມລິກາບໍ່ໄດ້ຜົນ. ຜົນສຸດທ້າຍມັນຊິຕົກໃສ່ຫົວໂຕເອງ. ແບບຣັດເຊຍ ຕັ້ງໃຈຊິເອົາມາຍິງຢູເຄຣນ, ເອົານິວເຄລຍມາໄວ້ຢູ່ໃສ? ຍົນຕູ້ກໍຈອດຢູ່ນີ້, ສາງນິວເຄລຍກໍຈອດຢູ່ໃກ້ໆຫັ້ນ, ສາງອາວຸດທີ່ໄປຖິ້ມໃສ່ຢູເຄຣນກໍໃກ້ໆຫັ້ນ. ຢູເຄຣນຕິດຕາມເບິ່ງ, ຍົນຕູ້ມັນຈອດຢູ່ນີ້ເນາະ, ສາງອາວຸດມັນຈອດຢູ່ນີ້ເນາະ. ຢູເຄຣນກໍຄິດບໍ່ເຖິງວ່າມັນຊິແມ່ນສາງນິວເຄລຍ. ຟາດເຂົ້າໄປແລ້ວໄປຖືກສາງນິວເຄລຍມັນໄຟໄໝ້, ເກີດລະເບີດຂຶ້ນມາຕູມຕາມ ກາຍເປັນລູກນິວເຄລຍ ພີ່ນ້ອງ. ແຕ່ຣັດເຊຍບໍ່ປິດບໍ່ປາກ, ຣັດເຊຍບໍ່ປາກ, ແຄ້ນໃນອັກໆ ພີ່ນ້ອງ. ຕັບບັກປູຕິນແໜ້ນຕຶກ, ລູກນິວເຄລຍລະເບີດເບິດ. ກຳມັນຕະລັງສີຂອງນິວເຄລຍນັ້ນແຜ່ສະພັດໄປທົ່ວໂຊວຽດ ພີ່ນ້ອງ. ແຕ່ວ່າບັກປູຕິນບໍ່ປາກ ເພາະຢ້ານປະຊາຊົນແຕກຕື່ນ. ຈັກຊິໜ້ອຍຊິຫຼາຍ ມັນຈະແຕກຈັກລູກເຮົາບໍ່ຮູ້. ກຳມັນຕະລັງສີນັ້ນແຕກ ແຕ່ວ່າມັນບໍ່ໄດ້ລະເບີດດອກ, ແຕ່ວ່າມັນມີກຳມັນຕະລັງສີແຜ່ກະຈາຍໄປ ເພາະວ່າໄຟໄໝ້ເດ້. ຄັນມັນລະເບີດນັ້ນແຮງໃດ໋ ແຕ່ມັນບໍ່ໄດ້ລະເບີດ ໄຟໄໝ້ຊື່ໆ. ມັນບໍ່ທັນລະເບີດ. ດຽວນີ້ ເລື່ອງນີ້ຄົນຣັດເຊຍຮູ້ເບິດແລ້ວ ດຽວນີ້ນະ ເຂົາຮູ້ຄວາມຈິງກັນເບິດແລ້ວ. ຄັນເຂົາຮູ້ຄວາມຈິງກັນເບິດແລ້ວ ເຂົາລຸກຂຶ້ນປະທ້ວງ. ເຂົາບໍ່ພໍໃຈໃນສົງຄາມ ເລີ່ມກໍ່ຕົວຂຶ້ນມາຈາກລັດຕ່າງໆ. ຣັດເຊຍໃນຕອນນີ້ ປະຊາຊົນຣັດເຊຍດຽວນີ້ກະວົນກະວາຍແລ້ວ ກະເຊືອກກະສົນແລ້ວ. ປະຊາຊົນຣັດເຊຍນີ້ຖືກໄລ່ຈັບໄປເປັນທະຫານ ແລ້ວໂຍນເຂົ້າແນວໜ້າ ຕາຍກັນເປັນແຖວ. ຈັບແລ້ວໂຍນເຂົ້າແນວໜ້າ ທໍລະມານທະຫານ ຕີທະຫານ. ຂອບໃຈນ້ອງຈັນທະວີ thank you. ໃຫ້ຢູ່ດີມີແຮງ ອາຍຸໝັ້ນຂວັນຍືນເດີນ້ອງເດີ. ໃຫ້ລ່ຳໃຫ້ລວຍ ໃຫ້ໂຊກໃຫ້ລາບ ທີ່ໃຫ້ກຳລັງໃຈມາ ກາເຟມາເນາະ 20 ຫຼຽນເນາະ thank you. ພີ່ນ້ອງ ໃນເມື່ອມັນເປັນເຊັ່ນນີ້ ຣັດເຊຍໃນຕອນນີ້ນະ ເລື່ອງຂອງມັນເປັນຫຍັງພີ່ນ້ອງ? ໝາຍຄວາມວ່າ ມັນທຳລາຍໂຕເອງແລ້ວ ມັນເກີດເລື່ອງກັບໂຕເອງແລ້ວ. ແທນທີ່ຢູເຄຣນຊິອ່ອນລົງ ຢູເຄຣນພັດແຂງຂຶ້ນ ແຂງຂຶ້ນ. ປະເທດນໍເວ ປະເທດຟິນແລນ ມອບອາວຸດ ແລ້ວກໍເຢຍລະມັນ. ເຢຍລະມັນນີ້ບໍ່ຖອຍ ເພີ່ມກຳລັງທະຫານຂຶ້ນ ເພີ່ມອາວຸດຂຶ້ນ ເພີ່ມງົບປະມານຂຶ້ນ ຕຽມໂຕໜູນຢູເຄຣນເຕັມທີ່. ອັງກິດເຊັ່ນກັນ ຝຣັ່ງເສດເຊັ່ນກັນ. ຈະມີໂດນັລ ທຣຳ ຈະບໍ່ມີໂດນັລ ທຣຳ ພວກຢູໂຣບບໍ່ສົນ. ອີຕາລີເພີ່ມເຂົ້າໄປ ສົ່ງລົດແບຣດລີເຂົ້າໄປໃຫ້ 200 ກວ່າຄັນ ພ້ອມດ້ວຍອາວຸດ. ແລ້ວປະເທດເຊັກໂກ ສົ່ງອາວຸດໃຫ້ອີກ ລູກປືນລ້ານກວ່າລູກ. ຢູເຄຣນນີ້ ແປວ່າມີແຕ່ເພີ່ມຂຶ້ນຕິກໆ ເພີ່ມຂຶ້ນຕິກໆ. ນີ້ ດັ່ງນັ້ນພີ່ນ້ອງ ຄົນລາວເຮົາຕ້ອງເຮັດຫຍັງ? ສະພາບການແບບນີ້ພວກເຮົາຕ້ອງເຮັດຫຍັງ? ພີ່ນ້ອງຄົນໄທເດ ຄວນທຳອະໄລ? ພີ່ນ້ອງຄົນໄທໄດ້ຍິນຂ່າວແບບນີ້ແລ້ວ ພີ່ນ້ອງລາວ ພີ່ນ້ອງໄທ ໄດ້ຍິນຂ່າວແບບນີ້ແລ້ວ ຄວນລໍຈັງຫວະກໍແລ້ວກັນ. ໄມ່ຕ້ອງທຳອະໄລ ລໍຈັງຫວະ ຕຽມຈິດຕຽມໃຈເອົາໄວ້ ລໍສະພາບການນະຄັບ. ມັນຈະເປັນໂອກາດຂອງເຮົາໃນເລັວໆນີ້. ເລື່ອງມັນຈະເກີດ ເຂົາທຳກັນ ແຕ່ເຮົາຕ້ອງມີໂອກາດ. ເໝືອນດັ່ງລົມພັດມາ ຝົນກໍຕ້ອງຕົກ. ພາຍຸມາ ຝົນກໍຕ້ອງຕົກ. ສົງຄາມມາ ເຮົາກໍມີເສຍມີໄດ້. ເຮົາຕ້ອງລໍໂອກາດນັ້ນນະ. ຄົນອີສານກໍຄືຄົນລາວນຳກັນນີ້ແຫຼະ ຕ້ອງຮ່ວມມືກັນລູກເອີຍຫຼານເອີຍ. ຮ່ວມມືເອົາປະຊາທິປະໄຕໄວໆ ລວມໃຈກັນ ບໍ່ຕ້ອງໄປຄິດຫຍັງຍາກ. ເຮົາເປັນຄົນລາວຄົນໄທນີ້ອັນດຽວກັນເດີ. ເຮົາເປັນອັນດຽວກັນ. ເຮົາຕ້ອງການເສລີພາບ ແລະ ປະຊາທິປະໄຕ. ຄົນອຸບົນ ຄົນຂອນແກ່ນ ຄົນໜອງຄາຍ ຄົນມຸກດາຫານ ຄົນນະຄອນພະນົມ ຄົນໃສກະຢ່າ ກິນປາແດກ ກິນປາລ້າ ກິນເຂົ້າໜຽວນີ້ນະ ຄ້ຽວຄຳໝາກນີ້ນະ ເຮົາຕ້ອງມີຫົວໃຈທີ່ເປັນປະຊາທິປະໄຕ. ສອງປະເທດນີ້ຕ້ອງຊ່ວຍກັນພັດທະນາສັງຄົມ ພັດທະນາປະຊາທິປະໄຕໃຫ້ມັນຈະເລີນ ແລ້ວປະຊາທິປະໄຕນັ້ນມັນຈັ່ງຕອບສະໜອງໃຫ້ເຮົາເລື່ອງສະຫວັດດີການສັງຄົມ. ມັນຈະຕອບສະໜອງໃຫ້ເຮົາເລື່ອງ ເສລີພາບ, ມັນຈະຕອບສະໜອງໃຫ້ເຮົາເລື່ອງຄວາມຍຸຕິທຳ. ຖ້າເຮົາບໍ່ມີປະຊາທິປະໄຕນີ້ ເຂົາກໍເຮັດເທົ່າແຕ່ເຂົາຊິເຮັດໄດ້ນັ້ນແຫຼະເນາະ. ອັນນີ້ແຫຼະພີ່ນ້ອງ ຈະເປັນໂອກາດໃຫ້ພວກເຮົາໃນເລັວໆນີ້ນະ. ລຸງຄິດວ່າໄມ່ນານ, ສະພາບການແບບນີ້ໄມ່ນານ. ໄມ່ນານ. ແຄນາດາລຸງ ຊ່ວຍຢູເຄຣນຄືກັບກັນບໍ່ລຸງ? ໂອ້ ຄານາດາແຮ່ງໂຕເຕັ້ນ ໂຕຕັ້ງໂຕຕີງແລ້ວ ຊ່ວຍຢູເຄຣນນະ. ຊ່ວຍແບບບໍ່ປາກແຫຼະ ຄານາດານີ້ຊ່ວຍເບິດທຸກດ້ານ, ດ້ານສັງຄົມ, ການສຶກສາ, ການເງິນ, ເສດຖະກິດ, ການທະຫານ, ຊ່ວຍເບິດ. ດ້ານການຕ່າງປະເທດ ຄານາດາຊ່ວຍໂຕຕັ້ງໂຕຕີງກວ່າໝູ່. ແຕ່ເຂົາບໍ່ສູ່ປາກ, ເຂົາບໍ່ສູ່ປາກ ເປັນຜູ້ປະສານງານໃຫ້. ຄານາດາປະສານກັບອັງກິດ, ປະສານກັບຝຣັ່ງເສດ, ປະສານກັບຫຼາຍໆປະເທດ. ຄານາດາໂຕຕັ້ງໂຕຕີງເດ້. ເພາະວ່າຄົນຢູເຄຣນຢູ່ໃນຄານາດາມີປະມານ 400,000 ຄົນ, 400,000 ຄົນເດ້ ຄົນຢູ່ໃນນີ້ນະ. ນາຍົກຄົນຕໍ່ກ່ອນ ເຊເລັນສກີ ກໍໄປຈາກຄານາດາ. ເສດຖີ ເຂົາຮ້ອງວ່າເສດຖີເນີຍ ໄປຈາກຄານາດາໄປເປັນນາຍົກ, ໄປເປັນປະທານປະເທດນະ, ໄປຈາກຄານາດາເດ້. ມີບໍລິສັດຢູ່ຄານາດາຜູ້ນັ້ນນະ, ມີຄອບຄົວຢູ່ຄານາດາ, ໄປເປັນປະທານປະເທດຢູ່ຢູເຄຣນ ຕໍ່ຈາກຜູ້ທີ່ວ່າເຂົາປະທ້ວງລົ້ມລົງຫັ້ນນະ, ແມ່ນໄປແຕ່ພີ້ໃດເດີ. ດັ່ງນັ້ນ ຄານາດານະ ເຂົາຊ່ອຍເຕັມທີ່ເນາະ. ເອົາ ມື້ນີ້ກໍຊິມີເທົ່ານີ້ແຫຼະ ມາຂ່າວດ່ວນໃຫ້ພີ່ນ້ອງຟັງ. ເລື່ອງເສລີພາບປະຊາທິປະໄຕນັ້ນສຳຄັນທີ່ສຸດ. ເຮົາຕ້ອງຮ່ວມໃຈກັນ. ຕອນນີ້ຣັດເຊຍໝາຍຄວາມວ່າ ມີການປະທ້ວງຕໍ່ຕ້ານຢ່າງໜັກ, ມີຄວາມເສຍຫາຍຢ່າງໜັກ. ຜົມເມົາເຫຼົ້າເມື່ອວານນີ້ ກະຍັງໄງຍັງໄງກໍຢາກໄດ້ປະຊາທິປະໄຕ, ຢາກພັດທະນາຕົວເອງ ກໍຂໍໃຫ້ຜ່ອນນະ, ຂໍໃຫ້ຜ່ອນນະເສເພ. ຜ່ອນໄດ້ດີນະ ຖ້າຜ່ອນນະ, ໄມ່ຕ້ອງໄປດື່ມມາກ, ດື່ມພໍມີສັງສັນພໍ. ແຕ່ເຫຼົ້ານີ້ມັນໄມ່ໃຊ່ວ່າສອນນະ, ຂໍໃຫ້ຜ່ອນນະ, ຟັງລຸງດີກວ່າເນາະ, ໄມ່ມີປະໂຫຍດເທົ່າໃດດອກນະ. ເກັບໄວ້ຊື້ນົມໃຫ້ລູກ, ເກັບໄວ້ຊື້ອາຫານການກິນດີກ່ອນນະ. ອັນນີ້ຈິງໆນະ. ຖ້າລາວໜັກໄປທາງນີ້ນະ ມັນບໍ່ຄ່ອຍດີ, ມັນຈະທຳໃຫ້ສຸຂະພາບລາວບໍ່ດີ. ຄັບ ຮັກຄົນລາວ ຮັກລຸງກໍຕ້ອງຟັງລຸງແດ່ນະ. ຂໍໃຫ້ຜ່ອນລົງນະເລື່ອງເຫຼົ້ານະ. ໂອເຄນະ ໄມ່ຕ້ອງເມົາ. ຖ້າລາວຢາກມ່ວນລາວກໍມ່ວນ, ເປີດເພງດັງໆຢູ່ທ້ອງນາລາວກໍດີແຫຼະເດີ. ເປີດເພງດັງໆຢູ່ທົ່ງນາ, ອອກແຮງງານໄປພ້ອມ, ມີຄວາມສຸກ. ຢາກດື່ມກໍຈັກປ໋ອງໜຶ່ງສອງປ໋ອງພໍ, ເບຍກໍໄດ້ເດີ, ຂວດໜຶ່ງສອງຂວດພໍ. ຄັບ ເອົາ ຂໍອຳລາພາຈາກແຄ່ນີ້, ພົບກັນໃໝ່ພรุ่ງນີ້ນະ. ລາຕີສະຫວັດ Good night. ໂອເຄ ບາຍບາຍ. ຜົມຢູ່ຄົນດຽວເດີລຸງ ວ່າຊັ້ນ. ອ້າວ ເປັນຫຍັງຢູ່ຄົນດຽວ? ມື້ນີ້ກິນລາບປາບໍ? ໂອ້ ເປັນຕາແຊບແທ້ເນາະ. ລາບປາຕອງບໍ່ເດ້? ລຸງລາບປາກໍບໍ່ມັກຢູ່ ຫາກບໍ່ນັ້ນປານໃດ, ມັກກ້ອຍເນາະ, ມັກກ້ອຍປາ. ກ້ອຍປາ ກ້ອຍປານາກຳ ຫຼືກ້ອຍປາອັນນັ້ນແຂ້ ກ້ອຍປາ ປານ້ຳຂອງຫັ້ນແຫຼະ ປາໃຫຍ່ນະ ແຊບເດີ. ເວົ້າມາເປັນຕາແຊບເນາະ. ຄັບ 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 ຄັບ. ພະຍາຍາມເດີ ເສເພເດີ, ຂອບໃຈຫຼາຍໆເດີ. ຟັງລຸງນີ້ຈະດີນະ, ລຸງຜ່ານປະສົບການມາກ່ອນເນາະ. ຮັກນະ ຈັ່ງຄ່ອຍຈະບອກໃຫ້ນະ, ຮັກລູກຮັກຫຼານທຸກຄົນນັ້ນແຫຼະເນາະ. ປາເພ້ຍ ປາແຂ້ ຄັກແຫຼະ. ປາເພ້ຍ ປາແຂ້ນີ້ດີເດ້. ໂອ້ຍ. ເອົາມາກ້ອຍໃສ່ໝາກມ່ວງ ກ້ອຍໃສ່ໄຂ່ມົດແດງເນາະ.